ਤੇ ਨਹੀਂ ਬੰਦ, ਉਹ ਜਿੱਥੇ ਅੱਗੇ ਮਾਲ ਪਹੁੰਚਾਉਣਾ ਸੀ ਨਾ, ਉੱਥੇ ਦੀ ਲੇਬਰ ਜਿਹੜੀ ਹੈ ਨਾ, ਉਹ ਨਾ ਅੱਲਾ ਭਲਾ ਕਰੇ ਛੁੱਟੀਆਂ ਕਰ ਗਈ ਹੈ ਤੇ ਉਹ ਜਨਾਬ ਉਹਨੇ ਮੇਰੇ ਸਾਹਮਣੇ ਬੜਾ ਫੋਨ ਸ਼ੋਨ ਕੀਤਾ ਕਰਾਇਆ। بھائی، کی کرنا ہے؟ بیٹھے ہی آ، بیٹھے ہی آ، چل۔